YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြသည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအနုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာကလေးမဒါပဲလို့ထားတော့တင်းငိမ့်မှာလာပြီတော့ကလေးမွေးရပါဟာနင်းလေကျမရွာတော့ဘယ်နာမအောင်နိုင်လို့မွေးလိုက်တာပါဦးလေမလေးရမင်းကဘယ်သူတော့ဘယ်ရတော့ဝင်ကျမနာမည်ကလေးမောင်ပါဦးလေကလေးမောင်အင်းဆွေမျိုးသားချင်းလည်းမရှိဘူးကျမဆွေမျိုးမရှိတော့ကျမတကောင်ကြပါကူတာပေါ့ရယ်။ပါလေဟာ။ဒီကလေးလေဟော။ဒီ
ยังมาสิตัวเพชรบ่บ่มีบาลานซ์อ่ายังโง่นี่เหรอเปียวเมียอ่ายังโง่งาตะคอกนะเข้าไปอย่าบูดาเป็นลูกช้ามาโรงจ้ะเลซาเปียวเมียบาลานซ์บ่มาเปียวเปียวนะฮะเอ๊ะโอกาจีโกเตกาจีเมียอ่ะอีอ่ะอ่ะอีอ่ะ ตีรีเมงละเอียตีรีเมงละเอียตีรีเมงละเอียก็ว่าให้พี่อะไรดูอย่ามาวิ่งเลยฮะเลยจะมาเอาเอาไปไหมหรอกดีไปหาเลยฮะทุกข์ข้าวเยี่ยมมากกว่าไก่ မင်္ဂလာပါရှင် မဟာ YouTube channel မှာကြိုဆိုလိုက်ပါတယ် နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရင်လည်းဆိုရင်တော့အခုပဲ မဟာ YouTube channel ကို subscribe လုပ်ထားလိုက်နော် မနက် 6:00 ခွဲနဲ့ညနေ 9:00 ခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မသိလိုက်ဘူးဆိုတာမဖြစ်ရလျောက်ခေါလုံးပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော် မဟာ YouTube channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင် ကမ္မမကျူဘာသာမအောင်များဒီကလေးဒီအဲ့ကလေးကဘယ်ကလေးလဲအဲ့ကလေးကဘယ်ကလေးမှာဘယ်သိမလဲသိညိုင်းမှာလာမွေးသွားလို့ခုယူလာခဲ့တာဥညုံမှာမွေးစားမလို့လားအော်မဟုတ်ပါဘူးဒီရန်ကုန်ပို့ပေးရမှာလေသူ့မယ့်အသေးသွားမယ်သူ့ဖေးအရှိသေးတယ်သွားပို့ပေးရမှာဟိုမဖြစ်ဘူးလေခလေးကခုမှမွေးခင်းစားလေဆိုနုနုငယ်ငယ်လေးလမ်းမှာအနေဖြစ်သွားမှာမဟုတ်ဥညုံမှာရဲ့ကြီးမှာပို့စမ်းမှာကဲပါဗျာအဲ့
ရှင်နေမှာခဏနိုင်ရှိဖြစ်ခမရကျူတွေတရားကိုတည်တော့အော်ကိုရင်ဆရာတော်ဖျားရှိတာအရှိတယ်ဆရာတော်ဖျားကျောင်းမှာရှိတယ်ဘာကိစ္စလဲအော်ဒီကလေးတို့ရေချုပ်စားတန်းနဲ့ပေရင်လေးမေးချင်လို့ပါကိုရင်အော်ရှိတယ်ရှိတယ်ကျောင်းမှာတက်သွားပြီတမပါဗျာ ဟုတ်ကဲ့ဟုတ်ကဲ့နင်းနေကလေးနိုးပါရင်ငါကလေးနဲ့နိုးမြပါဟာဟုတ်ကဲ့ဟိုနိုးဘူးပဲစို့နေရတာဟာမိခင်တို့တော့ပဲအားရှိမှာလေနော်ဟုတ်ရပါတယ်ဗမ်းကြည့်ပါဦးမာရဲ့တမိတတ်ပါမယ်အေးအေးလောလောဟာလာလာဘာဝစီလာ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 ဒီကလာဒီကလာဒီကလာလာအောင်လာပါလာအောင်ဘာဝစီလာဘောအော်ဟုတ်ပြီဗျာဟုတ်ပြီဗျာအင်းနိုးပါသွားပြီဟုတ်လား
ฮะกูก็มาละอืมปุญญ์หมอเปียญาเราก็คลีบ่ปลุกกูล่ะเลยเปียอ้างูราบ่เปียโนกုံตัวหลออืมคลีทุกข์ยอดตาบ่เปียเตเกซื่อยินดาเนี่ยจูเรียนเปลี่ยนเส้นหมู่สิอ่ะมาจุกก็เลยตะกองจ้วยเลยจุกก็เลยบ้ามาอลีเนี่ยท่าราหมูเปียเออดีดีตะคาเราติงงานล่ะไปเปีย คุณหมอเปียคุณหมอดีคลีโอตะเกมวยซ่าတော့มาล่ะบ่ฮู้นี่ตู้เป้สิเปลี่ยนปู่ไปอ่ะมาแต่มันคลีก็เลยเหงเตะเลยจุกก็เลยดีมาขวาลงมาไม่อยากเว้ยตะฉิงๆတော့ปู่ไปอ่ะมาบ่อกูก็ซ่อมๆท่าล่ะบ่เปียคุณหมอเปียอืมเค้าเนี่ยเฉิงนี่จ้าล่ะยังดีคลีตัวตันย้อนเส้นนี่ต้วยล่ะเลยมะเนาะเตะได้ติดาบ่เปียเอลีตะนี้นี่တော့คว่ยอ่ะมั้ยสุดา เอ้าไอ้ตีถ่าတော့ตันย้อนเส้นนี่ဖြတ်ဖို့조사နေတယ်ဟုတ်လားဟုတ်ဆောနေပြီခွန်ညောမောင်ခင်ဗျာခင်ဗျာကလေးကိုပဲသွားပို့มาလေသူ့ပဲစီပို့มาပေါ့ဗျာခင်ဗျားနဲ့ရေစက်ကုန်ပြီလို့ထင်းနေလားဒီမှာသူ့ပဲစီပြန်ရောက်သွားလေရေစက်တွေကုန်တော့ပေါ့ဗျာ เออเดี๋ยวชั่วตู่ษาดีแช่ติวไม่จ๋าอูเปียตีนใหญ่โกงอ่ะลาได้กะเลียตีนใหญ่ไม่เปลี่ยนยောက်ล่ะมาเลยอ่าจุดตาไม่ยอมหมอเปียไม่ยอมไม่ใช่นะคุณหมอตะแกอธิเด็ดดิใช่เด้อืมๆนั่นแหละเค้าไปรอดตัวมาไม่นับมาหรอกอ่ามามาเราบ่เปียเค้าตั้วแม่ล้านน่ะตาตายายาท่องหยอดผู่ๆใช่ป่ะสิโหลจุสุตองมาเลยเดี๋ยวมา มองไหนซอรุอีล่ะอ่าหุบบ่ได้ครับเนี่ยเอ้ยใช่ล่ะใช่บ่ได้อกูเล้ใช่บ่ได้งาต่วยจนลูกกว่าตั้วบ่ครับเนี่ยจั่วบ่กูอีอกูเล้ครับเนี่ยอกูเล้เนี่ยต่วยอยู่เด้ดูละบ่เกษะเลยนำแม่ญูมองเนี่ยเต็งไหนมานี่ล่ะอ้อตู้เมียคินเล้หมอเด็กเล้โตเต็งไหนมามาคุยล่ะตู้เพิ่นไหนซอสิโป้ไปไล่บ่าก็ลาโป้ไปล่ะเอ้เนาะเด็กเล้ก็ยอกจ้าเลย เป็นไงมาโมยตุ๊กเมียโมยติกันซ้องตัวล่ะเนาะไอ้แม่ไม่มีสิล่ะโบราอ่ะจกเล้มูอ่ะจกเล้มูเพิ่นไล่ล่ะโนเนี่ยจกเล้มูเปียอ่าไม่เป็นได้ยินเลยล่ะโหคลีมาเล่กว่าเนี่ยแม่น่ะตะไผ่อ่ะโยเดี๋ยวๆอยู่ๆอ่ะมีอยู่คณะเนี่ยตะไผ่อ่ะอยู่คณะเนี่ยคณะเนี่ยก็จกเล้มูอ่ะตะไผ่อยู่คณะไม่อยู่อ่าโตโตเล้โหลาเป้ล่ะตะนี่บาดิชิชิเป็นจกเล้มูเว้ยจกเล้มูอ่าแม่มาโนยินเลยล่ะโห ไม่เคยอ่ะเตยไหนนี่เมียอ่ะตุ๊กเตยมาลูกเปล่าหรอกงาตาป่ะงาดิกะลีเป้ถ่าหรอลาเป้ล่ะนะเนี่ยเฮ้ยเนี่ยเป้คลีมาไม่ได้ตกล่ะพี่จ้องตาอ่ะกะลีมาลูกบาละสุดเลยอ่ะใช่ป่ะอะไรจ้องอีกเนี่ยสุดป่ะโนโมยจ้องอ่ะตึกสั่นอ่ะกูจ้องจ้องอีกป่ะงามีงามีงามีไอ้ดิสกาเนี่ยมาถ่าเมียวงาเมียเนี่ยเนาะต้องโมเมียเนี่ยดิกะลีอ่ะเมียกะลีมาฮู้ล่ะ ดิกะเลยอ่ะเพิ่นไม่ใช่กะเลยงาไปซ้อมๆงาไปปลุกๆอ่ะเฮ้ยเฮ้ยพี่บาร์ชิวทาบ่มีเลยบ่เป้จรบ่มาบ่จุบเป้จรบ่มาบ่จุบเป้ฮะไม่ใช่คนเนี่ยกูหลาไปตีจาอยู่มาเฮียแหละเค้าเนี่ยเดี๋ยวเราลงนี่บาดิถ้าสมมุติเงินเงินไล่ให้ตาไม่พอบ่บ่ไม่ติดป่ะงาชุชุเจ๊ๆกูไม่ใจอยู่เฮ้ยก็ไม่เจ๊ๆไปดีดาดิน่ะ คุณยอมมองเค้าเนี่ยจ้องจ้าอ่ะใส่ไม่ก้าวไล่ตาเนี่ยครับครับตัวหลูไม่สั่นแน่หลูเนี่ยนะ
တရားသဘောနဲ့တာကြည့်မယ်ဆိုရင်အဲ့ဒီလူတွေကလေကာမေသူမိစ္ဆာဆရာကကြောက်တရားမရှိတဲ့လူတွေကိုညိုမောင်ရေလူတွေရဲ့ရင်ပတ်ထဲမှာတရားဆိုတာမရှိကြဘူးဗျအဲ့ဒါဟုတ်ဖြစ်နေကျွန်တော်သုံးရင်တိတိမေးတာဒါမင်းကလေးမဟုတ်ဘူးလားမဟုတ်ဘူးမဟုတ်ဘူးမဟုတ်ဘူးနဲ့သုံးရင်တိတိညင်းတယ်အဲ့ဒီကောင်ကကလေးကုသိုလ်ကဆိုးပါတယ်ဗျကလေးကလည်းခမည်းနဲ့ရေဆက်မကုန်နိုင်ဘူးနဲ့တူပါတယ်ဗျာကျော်ခင်ဗျာဒီကလေးကိုဘယ်လိုဆက်လုပ်ဘယ်လိုဆက်လုပ်အောင်လဲကျွန်တော်ပဲမွေးစားအောင်ပေါ့ဗျာဒီကလေးကိုပဲနဲ့ဗျာပုတ်ပွားနေတော့အတီးတလုံးတော့ကားလှုပ်ပြလိုက်ကြတာသူတို့ကအဲ့ဒါကိုကျွန်တော်ကောက်ပြီးတော့လေမျိုးစီချမယ်ပြီးတော့အပင်ဖြစ်လာအောင်တန်တန်မာမာကြီးဖြစ်လာအောင်ကိုကျွန်တော်ပြုစုပြုထောင်ဟုတ်ပါပြီဗျာဒီကလေးကိုခင်ဗျာမွေးပြီဆိုပါတော့ဗျာဒီကလေးရဲ့နာမည်ကိုခင်ဗျာဘယ်လိုပေးမလဲအဲ့ဒါကျွန်တော်စဉ်းစားထားပြီးသားတော့စမအောင်ဒီကလေးကကောင်းဝင်ကတဲရီလိုတာရီလိုလင်းလက်နေအောင်ကျွန်တော်သူ့ကိုတာယာလို့မေးလိုက်တာယာဟဲ့လဲလဲလိုက်တော့မင်းလုံငါအခု6လပတ်ငွေစင်းချုပ်တာအရှုံးမြတ်ပဲနဲ့အရှုံးပေါ်တယ်ဖေအေးအဲ့ဒါဘာကြောင့်လဲသိလားမင်းကိုယ်တိုင်ဦးစီးမလုပ်လို့ကွာအဲ့လိုမပြောပါနဲ့ဖေကြီးရဲ့အိမ်မမိသားစု၃ယောက်တည်းရှိတာတားအဝေးသွားလို့ဖြစ်ပါမလားမီးရဲ့နေရာကဝင်းဝင်းမပြောပါနဲ့မင်းအဲ့လိုရှေ့ကဝင်းဝင်းပြောနေလို့ဒီကောင်ဆုံးဖြတ်ချက်တွေမနေတာဒီကောင်ကလေးမှမဟုတ်တော့တာပဲအခုလုပ်တဲ့စီရွတ်အောင်ကိစ္စဒီကောင်မကြောက်ညင်မဲနဲ့သွားလုပ်တာကိုကျွန်တော်လည်းတတ်နိုင်ပြစူးစမ်းပြီးလေ့လာပြီးလုပ်တာပဲဖေကံတရားမှကျွန်တော်စီပါမလို့ဟဲ့ကံဟိုးကြီးပဲပုံမချနဲ့ကွာကံဆိုတာလုတ်တဲ့လူပေါ်မှာလက်တည်တယ်ငါကမင်းကိုထက်ထက်မြက်မြက်စီချင်စင်လားဟမ်ငါဖြစ်စီချင်တာဘာတစ်ခုမှဖြစ်မလားဖေးရေကျမတို့ကပတ်စံရှိနေတာပဲဒါတော့လည်းဘာမှမဖြစ်သွားပါအေးပတ်စံရှိတာကိုထိုင်သုံးပြီးရင်ကုံယုံမရှိမယ်ငါတို့ကအသက်ကြီးအခုပြောနေတာမင်းသားအတွက်ပြောနေတာကဲပြောပါမင်းဘာဆက်လုပ်လဲကျွန်တော်လည်းဘာလုပ်ရမလဲလို့စဉ်းစားနေတာဖေးစဉ်းစားနေတနေ့လားနှစ်နေ့လားကဲပြောတော့ပင်နေကွာကို့မှာငွေရင်းနှီးတွေအများကြီးရှိတယ်ငွေရင်းနှီးရှိပါရဲ့သားနဲ့တိုးတက်အောင်ကြီးဝအောင်မလုပ်နိုင်တဲ့ကောင်လူပြောလူညက်ကွာနားလဲလားကိုညိုမောင်အော်ခင်ဗျားတို့စားဖို့ပါဇက်တပေါက်တိုးလာပြီခင်ဗျားတို့ဒုက္ခပါပဲဗျာအားအဲ့ဒါဒုက္ခမဟုတ်ဘူးကလေးဆိုရယန္နာပဲကျုပ်ကယန္နာဒုက္ခကိုရတာတော့ဒုက္ခဒုက္ခဘာမှမဟုတ်ဘူးခင်ဗျားဒီကလေးကိုမျောလင်းချက်ထားနေတာဟာဗောလူကောင်းသူကောင်းလေးဖြစ်အောင်ကျုပ်ကစ조사မှာဘယ်လောက်တိအောင်မျောလင်းချက်ထားလဲဗျာဒီကလေးနဲ့ပတ်သက်ပြီးတော့သူ့ဖေကြိုးကမကျင်တတ်ဘူး။ဒီကလေးကဘလောက်ထိဖြစ်လာနိုင်နေဆိုသူတို့ပြချင်တယ်။လုံးပြန်။ဘုံညုံမောင်ကြီးအခုလိုညှိုးသေးထားတယ်ဆိုတော့မကောင်းပါဘူးဗျာ။မဟုတ်ဘူးလေ။ဒီကလေးဘက်ကကြိုးကနာတာဗျာ။ပြောမှသိထိမှနာမယ်လူမျိုးတွေဒီလိုပညာပေးမှဖြစ်မှာ။မဟုတ်ဘူးလအလိုရစ်တေတော့ဟမ်ကျွန်တော်စိတ်ညစ်လို့တော့လာပြီဟေးအရင်တောက်တာစိတ်ရထွက်ပေါ့မဟုတ်ဘူးခွာဟမ်မင်းကဘာဖြစ်ချင်လဲပြောသာကျွန်တော်လုံးသမျှတစ်ခုမှမအောင်ဘူးအဲကြောင့်ကျွန်တော်စိတ်ညစ်တာမအောင်မြင်လို့ရှိရင်အောင်မြင်အောင်လုပ်ရမှာပေါ့ခွာဒီမှာစီးပွားရေးလုပ်တယ်ဆိုတာရှုံးမယ်ညက်မယ်ဟေးရှုံးလို့ရှိရင်လည်းမရှုံးအောင်ငါဘယ်လိုလုပ်မလဲဆိုတာစဉ်းစားရတယ်မင်းကအလကားနဲ့အရင်တောက်ပြီးအချိန်ပြုံးနေလို့မင်းအလကားတော့မဖြစ်ပါဘူးကျွန်တော်တကယ်ကြီးလည်းပြောတယ်ရက်တော့ရင်အကြံကောင်းညံကောင်းတွေထွက်တယ်အဲ့ဒါကြောင့်တောက်ချင်အေးအဲ့ဒါဟာလူပြင်းလူညက်နေလုပ်တဲ့လုံးကွာဒီမှာအရက်တော့လို့ရှိရင်ငကူအတိစိတ်ပြောက်ပြီးအမားရောက်ဖို့ပဲရှိတယ်လောကမှာမင်းမှတ်ထားဖို့
ငွေရှိရုံနဲ့မပြီးဘူးကွာအမြဲတမ်းလူများရှိရရောက်နေရနားလဲလားဖေဖေကကျွန်တော်သိတယ်နားလဲလေဒါပေမဲ့လက်တွေ့လို့ဖို့ကျွန်တော်ခဲ့ပြီအေးအဲ့ဒါကဘဝမနာသေးလို့ကွာဘဝမနာသေးလို့ဒီမှာဘဝနာတဲ့လူကလေအမြဲတမ်းတိတ်ဆုံးရအောင်စဉ်းစားတယ်ကဲမင်းအခုဘာလုပ်မလဲပြောကျွန်တော်တကယ်ချင်းနေစုပြီးတော့အင်အားစီးပွားရေး project တခုလုပ်ဖို့စဉ်းစားနေပြီအဲ့ဒီအလုပ်လုပ်ချင်တယ်ဆိုတဲ့စိတ်ရှိတာလေအရန်ကောက်နေပါကဲမင်းလုပ်ငန်းတော့ငွေဘယ်လောက်လိုလဲလိုသလောက်ဘာငါထုတ်ယူကြားလားဩဟောကြွားဗျာကြွားကြွားကြွားလာထိုင်ပါအဲဘုညမဗျာခလေးရောဗျာအိတ်နေအိတ်အိတ်ခင်ဗျားလည်းဒီနေ့ဒီနေ့ဒီကလေးအကြောင်းပဲစဉ်းစားနေတယ်နဲ့တူတယ်။ဟုတ်တယ်ပြင်စဉ်းစားစရာမရှိဘူး။ဒီကလေးအကြောင်းပဲစဉ်းစားနေတာ။ဟုတ်တယ်။အဲကိုညိုမောင်။ခင်ဗျားကတော့ကျုပ်တခုပြောချင်တယ်ဗျာ။ပြောဗျာ။ခင်ဗျားသားလေးကြီးပွားခြင်းနဲ့တိုးတက်စေနေဆိုလို့ရှိရင်အဲခင်ဗျားဒီသိဉ္ဇိုင်းမှာဆက်မနေသင့်ဘူး။ဟာခင်ဗျားပြောသိပ်မှန်တာပေါ့ဗျာ။ကျုပ်လည်းဒီလိုပဲစဉ်းစားမိတာပဲ။ကျုပ်ဒီမှာဆက်နေလို့တော့ဒီကလေးဘာမှဖြစ်လာမှာအဲ့တော့မြို့တဲ့လှုပ်လို့မဗျာမြို့တဲ့လှုပ်လို့တဲ့ဆိုတော့လွယ်တာမဟုတ်ဘူးအရင်နေ့ရှိမှဖြစ်မှာပြီးတော့ဒီမှာလို့မဟုတ်ဘူးနေထိုင်ရေးစားရေးတောက်ရေးအစပြေလွန်ခက်ခဲတာလက်ထဲမှာပတ်စံရှိမှဖြစ်မှာပေါ့ဟုတ်ပါတယ်ဟုတ်ပါတယ်ကျုံမှာအလှူတွေပါလေလှုပ်ဖို့စူဆောင်းထားတဲ့ရွှေရုံငွေစားလေးတွေပါလေရှိပါတယ်ဗျာအဲ့တော့ဒီကလေးဘွားရှေ့မှာတိုးတက်လာအောင်ဆိုတော့ဒီရွှေရုံငွေစားလေးတွေကိုကျုံကသူ့အတွက်လှုပ်ပေးလိုက်မှာပေါ့ဗျာဟုတ်ပါပြီဗျာခင်ဗျာအလှလှုပ်တာတော့ကျုပ်ကဒေးကနေပြီးတော့သာဓုပို့ပေးပါတယ်အဲ့ဒါနဲ့ခင်ဗျာဘယ်တော့တော့သွားမယ်လို့ဆုံးဖြတ်ထားတာဘာမယ်ဆိုအများဆုံးသွားမှာမဟုတ်ဘူးအများဆုံးကိုညိုမောင်မရှိရင်တော့ဟောဒီတင်ညာကြီးဟာပိုင်ရှင်မဲ့ပြီးကြိုင်းရခဲ့တော့မှာပဲဟာဒီလေဗျာဒီနားမှာအိမ်ငါးဖို့လေခွင့်မရှိဘူးလားကွာရှိပါတယ်ခင်ဗျာဈေးကြီးရယူမလားဈေးရှူရယူမလားအာနေလို့ရန်တော်ပါပြီကွာဟောအဲ့ဒါကျွန်တော်လိုက်ကြမယ်လာလာလာအေးလုံးစမ်းပါဟုတ်ကဲ့လာပါလေမင်းကဒေါ်သက်မီတို့လာဝါဆိုအော်ဟုတ်တယ်မသက်မီရလေသူ့သမီးနဲ့တားအိမ်အောင်ချတာပေးရင်လို့တဲ့ဒါမင်းမိမရိုးစိတ်ကူးရှိနေတာဖေဖေတားဘလူးမစဉ်းစားလို့မရအောင်ตายิอัตตจีดาลุชิยซิปิมิอยู่โลบีเวตาวุเฉยมาลิออมิเนซีไว้ตัวเดียวไว้ผิดสินล่ะไอ้เอหลองปิ้วโกเกซาก็ต้องว่าซินซาลุไม่เอาบาสายรู้เลยตายิอ๋อใส่หนาวบ่มีเอหลองปิ้วไล่ลุชิยจนเอาไอ้ลุละคนนี่ส่งชุมตัวเลยเวจนเอาไอ้เฉยนี่อ่ะตู้เผ่ไปเนี่ยมาบ่ตาเผอรามาเนี่ยกว่าแม่งมาอยู่แล้วตู้แต่อยู่ผิดท้าลุยากมาบ่ตู้ด้วยลุไปมาตองเนี่ยอะหยาอีสิแล้วพี่รอตาเยตะลั้นด้วยเลยอะหลอกชิผิดครับถ้าสรุปจริงพี่อ่ะตาก็ดีใจไม่ท่าတော့หมดล่ะอ๋อแค่นี้ดูแล้วไม่รู้ดิสนีเมียสรุปอ่ะเฉยตันแล้วเนี่ยตัวก็ตัวผิดล่ะพอจะไม่มาตะเมียบลูสึกาเปลี่ยนไปอ่ะมาเลยเอ้าล่ะรู้เลยนี่เว้ยตาเยตะโบราก็ไม่จีบเปลี่ยนเปล่าไล่พอเมย์อาจารย์เนี่ยก็ล้วยๆเลยโหอาจารย์นี่อาจารย์เปลี่ยนไปยิงไล่พอเมย์ตาไอ้หนองอยู่ในนี้เว้ยตาเบิกอ่ะต้องยิงเนี่ยมาတော့อเมคุเบิกก็จี้กาวออกเปลี่ยนไล่ต่อไปเนาะအော်ဘောတော့မင်းကိုချစ်နေရတာတော့တို့မျိုးချစ်နေရThank you.
ซื้อเนี่ยตริยาเนี่ยมั้ยเนาะดามาซื้อให้ทุกข์กินเว้ยมาตาลีน้าเลยล่ะหอบแกเอ้เล่นมาเลยนะเอ๊ะงาซานะมาไทยเอ๊ะจ้องเด็ดๆสรว่างาซาอภิไข้หลุดติดตามเนี่ยไม่เผียเอาเนาะฮะงาซากูไรงาตะคาจู้ซาจินะใส่ชื่ออ่ะมาฮะแล้วเจ้าเจ้ามาซาไว้เนี่ยล่ะ อ่าตัวเราบ่กว่างาตะไต่ตัวเราเว้ยมันจู้ซามาเอาดำมาจ้ามาเนาะฮล่ะจู้ซาถ้าเฮ้ยอาจีล่ะเลยเสียไว้ไม่เอาหรอกมาเอ้ยบ่ได้เสียมาบ่งาตะจู้ซาบ่มาซุเผียมาเว้ยเอ้าจู้ซาไล่ดูเอาดำมาจ้าหรอกจี้งาตะจี้ล่ะเห็นเนาะจุ้ยต้องมาหลุตะซุรอชื่อกว่าเรื่อยแล้วเว้ย แม่เพียงสิมาบอกว่าแม่เพียงเพิ่นน่ะบ่หมอบเฮ้าบ่ได้เฮ้าบ่ได้แม่เพียงสรชื่อติเด้อะนี่แม่เพียงเนาะมีโอ้เล่มขันโหเพียงแม่มวยซาทาหยาล่ะตรอบ่ลุกออกมาครับเอ้ยกอมเลยตายเอ้ยไอ้ไอ้ไต้หวนอ่ะยันชั้นน่ะล่ะเออแม่โอ้เล่มขันโหเอาเพียงแม่มวยซาทาเนาะแกงาซาไปเปล่าแม่เพียงบ่มาแม่โลตบอทาหลิ ไปแล้วตรอบ่มาไม่เชื่อเออตรุละก่อนแล้วตามไล่อยู่เนาะเพิ่นเนาะเอ๊ะเอ๊ะตะหลุมบ่ก่อเอ๊ะหลุมบ่ก่อมีอะไรมาซะเนาะเนี่ยใส่แต่มาตะคาละซวยล่ะเนาะด่าอีท่ามาเนาะจังบ่หึนายเหรอมีแต่หลุผิดอ่ะยัดท้าได้กาตะซีลงตอมมามีไม่เมียนมีเมียนสิมาป่ะจรกาม้องเนี่ยด้วยลงเนาะหลุอ่ะฮะกาม้องเนี่ยบ่ดูอยู่อ่ะ ไอ้ที่ไต่เตะก้าบ่มาหลูบ่ရှိတာပဲမင်းကောင်းနေမှာဒါတိုက်ခံရတဲ့ကတော့ကျင်းလိုက်ရပါအဲ့ဒီဒီနောက်တော့ရော်လဲရတာပေါ့မြေတော့အဲ့လိုမျိုးဖြစ်စင်နေပဲမကုန်နေမနေကောင်းလားမမျောစရာဟင်ငွေကုန်လာကြောင်းဘူးကွာဘူးပလီတက်လာညီဆိုရင်မင်းသားကောင်းလဲဟိုရောက်กว่ามาဖေးရတယ်နမိတ်မိရမှာရှိပြောနေပြန်ပြီအဲ့ဒီကားကြီးကျွန်တော်မျိုးမျိုးဒုက္ခပဲကျွန်တော်လည်းအကျိုးမပေးဘူးအဲ့တော့ จรก้าดอกซีเฉิ่งไล่เลยเว้ยบ่เว้ยอ่ะลงว่าบ่เว้ยอ่ะบ่เพิ่นรู้เลยพี่อ๋อลูซอราอติญญาชีเอริอติญญาชีเนี่ยลูอ่ะแต่ม้องมาตาหาลูอ่ะที่โหยောက်ตาเนาะก้ามาลงว่าอึดไม่ชีบอึดชีตาดีก้าวเมตตาเมตตาเปียก้าวบูริโหปุ๊ดได้ตาบากาซีตัวเฮ้เอ้าสุดแต่ซีเนี่ยตัวเฮ้ก้าวมาเลยพี่อีกอ่ะเลยอ๋อเมียอ่ะตัวเมียก็วนๆป่าเลยดีมาลูซอรามะเลอกูรามะตั้วกูรามะซ้ากูรานี่ชีมาบัวลาเร บัวหน้ามาแล้วติงก้านซะยามเออดีก้าวงาติงก้านซะยามเอาไปนี่ล่ะดิมาเฮ้ยอ่ะเมนตั้วเสียชิงแท็กซี่เนี่ยตั้วยาร์บี้รอดีปั้นเยี้ยนเซมิกัลลูอ่ะก็กูก็ก้าวไม่ยอม ยาร์บี้รอยตายดินี่เซร้านอ่องเซียนวินอ่องเมียนมาสิพะยาอ่องเมียนมาสิพะยาอ่องเมียนมาสิพะยาเฮ้ยเอาไปเอาไปนั่นแหละเอาอีเมียเอาไป
救命啊！哎哎，这你老了不能，都你老了吧？你老了呀！这谁弄的嘛？真厉害的呀！你多一点嘛，大哥，还是我们先玩一匹呗。现在没听毛亏啊？哪里漏了？嗯，哪里漏了？这种话别说那么无赔啊！这种叫做低保赔啊！长得来说了，不是阳光来赔啊！看你们姑娘想不了，没毛病啊，伢也瞄准他了嘛。就是啊，俺们了，那我帮你打嘛，俺打。妈妈阿西的，我这里的梳妆台了西的。啊！别来了，俺们就是叫酒厂的，我们要叫酒厂的呗，叫酒厂的。哎呀，随便，都是那些个世界业绩，那些个无双的啦。哦，没爱谁个养老院，我的钱都别搞。爸，你给我结束三千了啦。不是没来得来赔啊？这他妈地赔掉来去也好，这他妈赔了多少金子上嘛来赔啊？小文一片昂头。OK。爸，你干嘛了嘛？没有说你那晚你的话，还没离过，还没有个表示我的嘛，只要你掉东西，那么也把留了，多，共留多少？说话的嘞。哎，俺那叫没有嘛表你了不？没呀，我的呀，我那那嘛没事，给多少个共留多少？爸妈没说你嘛那种难受，叫那谁的龙头别给你。就那背他的时候，跟他蛮倒班咯。哎，就那我可比王没。王没味道嘞，就是没一点嘛。大哥 ，OK。就那我没有这么一千的评论机的是啊。不是下了弄没吧？没有。OK。但因为就那东南龙空了，我等于加油。一记的东南所以要个水奖品的。OK。都是吃那个汤吧。哦，哎，那都是吃吧，对不对？好的。其实没有一点嘛。大爷，你那面老是被揪炸了，我皮啊！哎，开开交房呢嘛，别搞我，这种牛来牛了，路要路娘没。皮，皮在里，老姑娘嘛细腻了，这种爸们照顾皮啊，这种爸们做些啥爷的？谁家不老会讲？嗯，哪里的钱呢？就是人家路也多的，表多的，开了把狗留掉了，帮我等着，还吃着。哦。帮店啊，这种嘛等于是包赔啊。哦，这些嘞，这种搞的嘛没事的。那是真的嘞。哎呀，人家不要脸的，那，都你讲我咋顶嘛不过啊？被表情啊，可别人顶你嘞钱嘛，一大堆搞那么疼你。哦，谁家包赔？哦，咋搞不好个地方嘞？涨啥了？咋办事没包赔？嘿，我咋是啊？可当书记。好嘞。那咱爸呗，老了，嗯，陪我弟弟。好，谁家爸陪？就那刚刚爸的嘛，没得爸了，跟我赵总买陪。刘弟要干哩？你看奶奶等一下叫多少人，包裹出来呗。내가 죽고 맨날 야옹띠 왜 하라이 춘두 저는 손이 해야 되지 않아 내가 드리야를 손이야
ลุงมาใส่ไม่ทันตาเลยเนาะมามิดีเชนเนี่ยที่ยောက်ล่ะตูอู้ส่องเลยสรว่ามามิตีบิดาดีโหลမျိုးเนี่ยพี่อ่ะตาจ่องพี่อ่ะอันนี้ก็ดอมมาม่าแค่จั่นโบ้ท่าส่งต้าไงนี่ก็บาขอพี่อนัยไปไม่ถั่วล่ะจ้ะเมียอ่ะเมโกไรปုံกันลุเมียหลุตูเมียตะกอตวยโหลลงสอพี่มาลุมีตาสู้เซวงกอไม่หลุ กูตาตะมี้โอจูกะจ้ามาไข่ซ้ามาซูโลอนาอยู่มาซูโลสรายาตึกโกซ้อมไม่อยากเลยล่ะเชฮาโลนี่เนี่ยกูไม่ย่าย่าได้นี้เนี่ยควဲอ่ะซุนเตยาเรมกาทีลาปาตวาโลตะซุนเตยาเรมกาทันเตเสยาเรตอกาจะมีกูโอ้ยจนเราใส่ตัวหมูมาแท้ตาจองนี่กูที่เหมี่ยวเตยล่ะ ไม่ยอมเทบ่าวจนเราเลยสิทธิ์ค้างโหคณะคณะตั้วบ่าแรงงานญาติอ่ะกงเทนเนอร์เทนเนอร์นอกจ๋าเลยหลูပြောบ่าทุกข์บ่าล่ะอ่ะเพิ่นน่ะหลุบ่เลยจนเราเลยไอ้ห่าไตเมมุลาดาบ่าเอาสุบ่ามาหลุบ่เลยโกหลองเนี่ยบิละบิทุบิใส่แท้ปูทายเนาะเค้าเนี่ยจนเราโหลไว้โฟนแลนเสร็จไล่เนาะโอเคจนเราเปลี่ยนไว้อยู่อ่ะแล้วก็เป็นโปรเจกต์ดิลงงานเบลุอาชีพนี้ใช่มั้ย แต่คราวนี้อาลุงโตนอาสีลองด้วยพี่จุป่ายนี่หรอมะลาจะได้ป่ะซื้อหลบไปลาดีฮะมิ้นลงงานน้องก็อ้าไม่เอากว่าพี่เอ้พี่ได้สิတော့ตีขันมีส่งยี่บ่าฮะเนี่ยงวยรู้หลอกมามาไก่ไอ้ลงงานกูบ่าลุษาหลุรอดเลยกว่าอ้าเข็ดตาเว้ยแกเมติชาบาดิซินซ่าได้ล่ะสิเลยเปาะชื่อเว้ยเอ๊ะเอ๊ะแต่พี่เมอเมริกามาตั๋วเอาลุบหล่มล่ะงาอเสร็จตัวนี้อายชื่อหรอมาบ่ตั๋วสิบ่เอาพี่เอ๊ะ บ่ทวาสิบ่เอาพี่เอ๊ะบ่ผิดหลุเลยตาเอ๋เฮ้ยเดี๋ยวปะสะกูจ้ะได้คันมีตั๋วโหยอดตุ๊ยมาแค่น่ะลุ้นเนี่ยมาบ่เอ้อล่ะก็เมอถิ่นกูกว่าปัญญาตะคู่ตาตัดหลุชินเลยกูมาลุ้นเสียเอาลุ้นดิอะอีเฮ้ยจนเราตั้วมาตะหยอดแท้เดี๋ยวเราจนเราพ้านาหนีบกองเพียงจนเราบ่ตั๋วล่ะพี่มาเลยโหมาซี้ยุงนี่ซี้กันนี่อะอีสิเลยเนาะกูโกเตี่ยวแท้หนีเยอะเลยตัตติกูล่ะมวยซ้ํามากว่าเตี่ยวแท้หนีได้เฉยมาต
เฮ้นี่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 อืมก้าวเลยกว่าเมื่อดีมาเว้ยนี่ตุ๊เมียนอกกูไล่เมื่อโอดีตาบ้ามาผิดละแม่ก่อมูเฮ้ยตาเมียละกว่าจ้องไปเลยอเปลี่ยนได้บ่ได้ถั่วบ่าวกว่าไอ้นุ้ยเมียป้องเลยเนี่ยเฮ้ยไอ้นุ้ยป้องเนี่ยสู้ละแม่มาดิหลุดแหละตะล่ะဟုတ်တယ်ဟောအုံးတော့စားရဲမှကြီးပြမထည့်တာလေတခါလေးခေါင်းကြီးပါစီးရဟောအောက်ဂိမ်းစီးတော်ပြီးဖိလက်ထုံးအေးဟုတ်တယ်ဟုတ်တယ်မဲကောင်ကငုံမှငုံတော့ကြောက်ဟောဘာဖြစ်လို့လဲငါတနေ့တော့အချိန်ပြင်းနေတာဘာတမိုးရှိတဲ့အချိန်ကိုဆုံးရှုံးခံနိုင်မှာမဟုတ်ပါဟောဖျောက်မင်းအဲ့လောက်တန်မိုးရှိတဲ့အချိန်နဲ့မဆုံးရှုံးနိုင်ဘူးလာလက်တန်ကြီးရက်ထားအောင်你去要改他来好了爸爸爸爸六年了他眼睛的小老子没想看看你黑人看的是吧请飘呢那他路要路呢撇多少路要呢这种他这么太阳了哎他卡的脸脸虽然撇多少的你用路路电的那大路不啊哎路没撇死行不这下吧那路没撇死啊不เออนะดูบ่อุบยอดอ่ะเมนูดอกป่าเนาะโอเคครับเต็มชื่อเนาะโอเคครับตาล่ะเปลี่ยนญาซุต้องครับโอเคได้เมเบซีกันจีบ่เนาะบ่เหลือกว่าตะเผ่ใส่ไถ่เนาะบ่จ่ายกูกว่าโอเคงาเผ่อ่ะซีกันยันจีดากว่าเอออะคู่มาบ่ห่มเนาะโอ้เงินดีแกเออละเบ้ยไส่นี่ขณะถ่ายน่ะบัวตะคูลงเนาะเป็ดมาตัววะหอบป่ะเลยว่ะงาโลละเบ้ยไส่ถ่ายเนี่ยซัวแหละลิถ่ายจนโลถ่ายน่ะหมูกูว่ะงาโลอ่ะสาแจ็ดเฉยสูงเฉยสาแจ็ดดิเอ้ยだแม้อ้าได้เฉยนี้หลอกเว้ยว่ะสึกกูอปั้นจีได้เอ้ยว่ะเอ้ยว่ะกว่ะเอ้ยว่ะงาเผ่ซางาต้องมาเลยเนาะงาเผ่ใส่ไม่ซูจังเลยเนาะอย่าเนาะซูป่ะว่ะงาโลเนี่ยอ่ะงาโลปู่หลูจี้เนี่ยผิดเสียจนเนี่ยสึกดิไอ้สึกดิกูงาโลอ่ะล้าเลยดิဟုတ်ပြီ။အေးငါအနေနဲ့ဂျားတွေကနေဝေဖန်သုံးတန်းရရနော်။အဲလောက်ပါ။ဒီကောင်ဖေပြောတာမှန်တယ်ကွာ။ဟာ။ငါတို့ကအခုချိန်မှာចောင်းစာတစ်ခုကိုပဲ
တစိုက်မှန်မှန်နဲ့စူးစမ်းတဲ့နေကွာအလုံးနဲ့အပြည့်မရစေချင်ဘူးကွာဟုတ်ပါပြီဟုတ်ပါပြီကဲလာပါမယ်ပါမယ်ပါဟဲ့နင်းနေပါရနဲ့ချစ်ကလေးဘယ်လိုဖြစ်သွားကြလဲဒွေးရောင်တီးအောင်နော်အမေချစ်သက်တယ်နော်မိန်းမဟာဟောဘာလို့ချစ်သူဖြစ်တာနင်းတို့ပြောပြအဲတချောင်းလုံးကြွေးကြော်ပြအဲဆိုရင်အထိတ်မက်နေနဲ့ငါတို့မဟုတ်ခုလိုက်လိုက်ကြရမှာနော်ဒီအကြောင်းသူရမှာအေးကောင်းလေကောင်းလေအဲ့ဒါဆောင်းပါပဲရောင်းရောင်းအေးရောရအေးဒီလိုပဲသွားကြမယ်ဟဲ့ငါတို့အထိမ့်မတ်တစ်ခုနေနဲ့ငါတို့ငုံလိုက်ဆောင်းမလို့ဟာအထိမ့်မတ်ဘာအထိမ့်မတ်လဲဟာဒီနေ့ကလေနေတူးနေမြဲနေပြန်လဲမဟုတ်ဘူးဟာနေရလဲဟမ်သူနဲ့သူနဲ့ဟောဒီကနေဟာပေါ့ပေါ့ပြီဒီမှာသိရင်ကွာအဲ့ဒီကဝင်းနှုတ်လာအေးဝင်းရတယ်ခါရတယ်တိတ်ဆုံးပါဟုတ်တယ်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 အားရောလိုက်ကြမယ်မဟုတ်လားဟုတ်တယ်ဟုတ်တယ်ဟုတ်တယ်ဒါနဲ့ဒီတော့ကတော့နင်တို့ပေါ်လဲလိုက်မယ်လို့ပြောပါတော့ဒါပေမဲ့ငါမရရအောင်ခေါ်လာမယ်ဟုတ်တယ်ခေါ်လာတော့မယ်ကားကြမယ်ဟုတ်တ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 ယ်ဒါလေဘာဖြစ်နေတာလဲဟုတ်ကျွန်တော်မညာကြမှာဟုတ်ပြီအဲ့ဒါကအမှန်တရားသိနေပြီကဲပြောဘာဖြစ်နေတာတော့ဟုတ်ကျွန်တော်ကချစ်သူရှိနေပြီဒီကွာဒါမဆမ်းမအောင်တဘာဝတရားပါပဲကောင်းမလေးကဘယ်လိုလဲဟုတ်တန်တန်ချိုးရက်ပြီကျွန်တော်လည်းသူစီဆောင်တက်တာမင်းတို့ချင်းချင်းဆင်ပြေနေတယ်ဆိုလို့ပြီးတာပါပဲကွာ။ဟောအဲ့ဒါမဟုတ်ဘူးခင်။တန်ဆင်ချိုးပင်မရချမ်းသာတော့ကျွန်တော်နဲ့သဘောမတူဘူးလေ။ဟာ။အဲ့ဒါမင်းအားနေချင်း။ဟမ်။ဒါမခံရင်စိတ်နဲ့မစူးစမ်းကြည့်စမ်း။ဆရာဝန်ဖျက်အောင်လှုပ်လိုက်။ဒီမှာတမက်တော်ချင်းတဲ့လူဒုနေတယ်။ဟော။ဟောအဲ့လိုပြောရမှာမဟုတ်ခင်။တန်ဆင်ချိုးကလွယ်လို့ဘယ်သူမှချစ်လို့မရဘူး။ကျွန်တော်သူ့ယူမှာ။ဟာ။ငါသားလက်ထပ်ဖို့တော့စဉ်းစားထားပြီလား။ဟင်။ဟော။ဟုတ်ပါဘူးတဘောပြောတာပါဗျာဒီပါကွာစိတ်တွေပြိတ်ပြီးတော့လှုပ်ရှားနေပါနဲ့နော်အဲသူ့မိဘတွေကမင်းဒီချင်းနေကြည့်ပြီးတော့ပြောနေတာပဲနောက်ကြတမျိုးပြောင်းပြောင်းသွားမှာပေါ့ဖေးဟင်ဖေးဒါကျွန်တော်နားမှာရှိနေပြီကျွန်တော်ဘာမှမစိုးပြောင်းစူးစမ်းမယ်ဖေးဖေးကကျွန်တော်တို့အားတစ်ခုပါဖေးဟာဖေးကလည်းငါသားအတွက်ဆိုဘဝမှာရှုံးတော့လဲနေတောင်မရမကပြန်ထပြီအဲ့မှာတဲ့နေငင်္ဂါလို့ပုံမှာတောင်းမကြည့်ရများပြီနော်ဟုတ်တယ်နေရင်လည်းမတူပဲပြောင်းလဲနေရနော်ဟဲ့ငါဘာဖြစ်နေလို့လဲဟမ်နေ့နာမှာတာယာရောက်နေတယ်လေဟောအဲ့ဟာဟဲ့ပြောမနေပါနဲ့တကယ်ကြီးနဲ့ချစ်သူရှင်ကုန်တန်ကြီးမှမတူပဲဟောခမပြောင်းရင်ဆိုရင်တိုက်ရိုက်လာနေပြီကဲတကယ်ကြီးဒုနေရောက်တော့အလိုက်တီးသွားနဲ့ထည့်ပေးလိုက်တာတို့ကဲတို့ရဲ့ဝိုင်းလေးကိုမင်းရှင်းလိုက်တော့လာတော့မယ်ဖေခမမင်းအိမ်မက်တရားနဲ့တူကဲသွားမယ်ဖေပြောမနေနဲ့ကားလို့ရှင်နဲ့ရမှာမဟုတ်သွားပါစီဒီကောင်ငါရှင်မြတ်ခံစားကြဘူးမင်းတို့ကနားမလဲရောနားလဲပါလေကွာ50ရော100ရောနားလဲတယ်ခေါ်လိုက်ဟုတ်ပြီခေါ်ရပါထိုင်တယ်မထိုင်နဲ့စဉ်းစားနေတာဟာဘာဖြစ်လို့လဲမင်းတော့ကဘာနဲ့သဘောမတူဘူးလေဟာအဲ့ရင်းကြည့်ပါမငါအနည်းဘက်မှာရှိနေရတယ်ရေးကြည့်ရအောင်ငါကောသစ္စာရှိဖို့ပဲကွာ။ဒါကြောင့်ငါနေနေပတ်သက်လာလို့ရှိရင်သစ္စာတရားမကောက်အောင်။အမအားမနေတာရှိတယ်။ငါငွေမရှိဘူးမဲ့ငါမှမာနတော့ရှိပါလား။ငါတင်ဆောင်ဝင်းဖြစ်အောင်ကြိုးစားမယ်။ဘုရားတန်ခါငါ့ကိုလက်ခံလာတဲ့အချိန်ဖြစ်အောင်ကြိုးစားမယ်ဟာ။ငါမျိုးရုံပါရဲ့။ငါမျိုးလားကံတရားကိုပါ။ကံတရားဆိုတာဒီဘက်တုံးယူရအောင်။ဒါမလေးမင်းနဲ့မွေးကြတယ်။မလေးနင့်လို့ပါလား။ဟောသူကြီးတော့နီးစားလာမှာပါ။နော်
ไอ้จะไม่ซ่ามุล่ะอ่าไม่ซ่ามุเลยตายงาตาซ่ามุอ่ะเฟ่จนเราตีเหรอตีอ่ะบ่งาตาดีจริงซุเบ้มบ่ตาไอ้เมียล่ะซะจนไผซ่าเลยจนซ่าเลยมั้ยซ่าซ่าๆอ่ะอย่าบ่ซ่างาตาก้าวละก้าวออกมาซ้อมจักไอ้ไปได้อย่างเดียวจังบ้าก้าวลงยาเลยเว้ยไม่เอาป่ะล่ะกว่าตอนนี้จะมาอินชิมะเลยอ่ะกูก้าวเนี่ยจะบอกมันก่อนมาแม้งาไม่บอกว่าอูเปียเลยจนนั่งแต่ด่าเลยจนมาจนเสียงเงินขึ้นมามาดิพี่ก็ปิ๊ดๆซ้อมจับพี่มาจนไอ้หนาวอยู่มาเปียไม่เลยงาด้วยไม่รู้หรอกเปียนั่นก็จะปิ๊ดส่งปี้อ่ะว่ะเว้ยฮะอะเปียเลยพี่จนเราพี่จี้ด่าปิ๊ดๆซ้อมจับท่าให้หาอูพี่จี้สู่จนไปไม่หวังเลยเปียเจซูเดียสรแล้วก็ลักหายาได้แต่ก็ย่อจ๋าล่ะกว่าอะพี่จะไม่ยงลูกล่ะไม่ยงน่ะหมอบยงเน่น่ะยงเน่น่ะอะพี่สกาก็ตะแต่ลงหน้าถองไล่แกตาเปรอสั่นหญิ้มมาเลยลูกอะพี่บ่าวสู้ล่ะพี่เมนพี่ยินเนี่ยตื้อแต่ฉิงจ๋าแล้วกว่าไอ้อาจารย์ไม่เปล่าหาเนี่ยพี่อ่ะไอ้หลูจนเราไม่เห็นผู้เหมือนกันจนเราเห็นเนี่ยอะเพิ่งไม่ตั้งหรอกผู้พี่ไอ้สิทธิ์เนี่ยจนเราเห็นเนี่ยจนเราเงี้ยๆเลยแกหน้าจี้อ่ะสิทธิ์เนี่ยพี ไล่แหละอเมยล่ะไอ้ยาเนี่ยมาเล่นนี่ดอกล่ะเว้ยถ้าผิดหลุดเลยพี่เยฉันมาเตียหมั่นนี่ล่ะว่ะอ๋อเมยเยจ้ํามายีไอ้ตัวก็นี่ป้าญาณเนี่ยซินบีล้างเล็บไปเลยชอบไปเส้นน่ะพอฉันมาโยกอ่ะฉันมาตีบาเลยพี่เยฉันมาตีแม่เยกูสอกนี่ล่ะว่ะอืมเอ้อล่ะโยกาจังไม่หุบกูเมยเยเมยไส้จองผิดนี่ล่ะพี่อ่ะเนี่ยเสี่ยววงจีเลยซ้องดิพี่พามาทุจ้าล่ะลูกเลยนี่กูอึดแต่อยู่แล้วกูเปลี่ยนจิตเหรอไอ้ห่าลูจีโยคะมีลูจีโยคะฉันมาတော့นี่ตะนี่ตะนี่โยคะจ้องไปต้วยนี่ล่ะเว้ยพัวไม่ซ่าเอาเทียไม่เลาะเอาเนี่ยสิ่ญิบไปเลยนี่อึดแต่กูญันส่งเลยเด้อายายากูสิ่ญิเนาะกูบักก็ไม่มาผู้บ่พี่เอ๊ะฉันมาเลยมันแน่สิ่ญะสิไม่ตอกชินหึตอกออกมาบ่ซี้รอดีโลโลเสี่ยวันเดียวขอราไปมั้ยนี่ฉันมาเดียวแท้ไปอีเซ่หนีขึ้นเนี่ยอืมเอ๊ะๆเอราเพียงแหละเดียวแท้อีเซ่ซี้หนีไปเตียไปหมัดนี่တော့เนาะเอราอีจังมาเลยกว่าแกไปอีต่อมาเนาะครับกูจ้องพี่ตัวเองเนี่ยไม่มาลงเลยจ้องพี่ว่ามาเสี่ยงเป็ดพี่สักกูงาบอกได้ไอ้เราบอกได้หมดกูจ้องพี่ว่าลูกชิ้นเมนกุ้งพี่นะสัตว์แต่อุมาล่ะถ้าหมดลูกชิ้นเมนนักงานยาวกูอย่าตัดเลยไอ้เราก็เจอไอ้เราพอเมนเนี่ยบ้านนี้ปาไปแล้วกูสักกันไปอย่างเยอะป่ะเนี่ยพอซะเนี่ยมาแล้วชีวิตจะเส้นมาแล้วกูจ้องพี่อ่ะเนี่ยงาพี่ป่ะดิงาไม่กินหรอกถ้าเกิดมันงาได้กินงาได้งาเปลี่ยนอ่ะเป็นเลขเยอะอ่ะก้องน่ะก้องน่ะว่าเมนูจีเสร็จมาတော့ก๋วยเตี๋ยวชูกุปาร์ตี้ขึ้นเสร็จแล้วเดี๋ยวว่าเมนก็တော့เมนมีบาเนี่ยแฟ่ๆอ่ะปี้ตรงเนี่ยส่วนเมนด้วยปูยาไม่รู้ก็เฮ้ยจ้าสาไล่อ่ะฮะแฮอเมลี่กูรอมอปิวอะไรมะล่ะกูบอกงาสกาต้องยอมหลุบอ่ะนี่เหรอป้าป้ายอมหลุบอ๋องาเป็นแนวเนี่ยนึกด้วยจริงๆว่าอ่ะเองขอบ่ขึ้นล่ะขอเคจีซันไอ้นองๆไม่ปิวอ่ะดิยักษ์มาไอ้หมูยักษ์อ๋อไม่ปิวอ่ะนอกนี่จ้ะกูจะไล่มาผิดป่าวมะล่ะเฮ้ยบ่ต้องเปลี่ยนมาเลยงาอกลงบอกอยู่ว่าดิไล่ผู้เว้ยเค้าว่าจ๋าเอ้ไล่ตัวไล่ซ้ํามาชิตุเมียซาวนี้เซ็นเซ็นแท้ปูเด้ไล่ตัวไล่ตัวซ้อเอ๊ะโอเคเนี่ยแหละเนนูไล่ช่าอ่ะงารู้ม้อนี่อ้าวน่ะป้องไล่เนี่ยไล่ไล่เนาะเฮียบ้ามาแช่เลยเนี่ยไม่ไล่ซ่าจะไล่ว่ะล่ะ
ยาวๆตะคู่တော့ရှိတယ်เนาะမေးဟိုရောက်လို့ရှိရင်ရောက်ခွမနဲ့အစီအစီအောင်ပြောဆိုပါကြเนาะလည်းဘာဘာအဲ့လိုလုပ်တော့ဟာဟဲ့အဲ့အတွက်ဘာမှမဟုတ်ねအဲ့ဒီကိစ္စအတွက်ဘာတောင်းလို့လဲအဲ့ဒါဘာကြွားလဲတောင်းမှာပြေးပြီးလိုက်ပါကွာအေးအေးအေးဘာတို့တော့လာကြွားတယ်ဗျာဘာတို့တော့လာကြွားတယ်ဒါပဲငါဆရာတင်လာတာအရှင်ညာသားဟာညာတော့ပြေးပြေးလိုက်အဲ့ဒါငါဆရာငါဆရာ ตาตะมี้เนี่ยตันติดูไปล่ะโอเคครับมีบ่เนี่ยอ๋อบ่รู้จักตีบี้บ่ไปกว่าตาตะมี้เนี่ยตันติดูไปล่ะโอเคครับมีบ่เนี่ยอ๋อบ่รู้จักเอ้ยมีบ่เนี่ยอ๋อบ่รู้จักโอ้อเมียก็เลยงวยจี้ဥษาဆိုတာမတီးแน่ပါဘူးกว่าအရေးကြီးတာအသိပညာပဲกว่าဟုတ်တယ်ตาရဲ့ကျင့်စာရိတ်တာကောင်းမဟုတ်ပဲလို့လားဟုတ်ကဲ့ဟုတ်သူပြရလဲကျွန်တော်အဲ့လိုပဲဆုံးပါပါဦးလိုမှာလဲဒီตะมี้လေးတယောက်တည်းရှိတော့ตะมี้
လောက်ကန်ရှိလာတဲ့တနေ့ကြတော့လေကိုဖြစ်ချင်တာကိုလောက်ကြဖို့ကွယ်ဟုတ်ကဲ့ခင်ဗျာအဲ့ဒီကကျွန်တော်ရှိမှာတန်စီကျောင်းရှိမှာရှိပါတယ်ခင်ဗျာကောင်းပါပြီကဲသွေးပေါင်လေးကတော့တက်နေပြီမတက်တာဘာလို့ဆိုင်အောင်လဲဆိုတက်တာကျွန်မဘာမှမစားပါဘူးတက်တာမတက်တာမစားဘူးဆိုရင်တော့စိတ်ညစ်စရာစိတ်မကောင်းစရာတွေတွေးမိနေတူတယ်ဟုတ်ပါတယ်သူ့ဖင်နဲ့သူ့သားစိတ်မဖြစ်တာကိုစဉ်းစားမိလို့ပါဦးမဖင်လို့ကျွန်တော်ပြောထားရင်စိတ်ညစ်စရာစိတ်မကောင်းစရာဒေါနာဆော့ရှိမှာမပြောပါနဲ့ဟုတ်ပါတယ်တော်တယ်ကျွန်တော်လည်းသိပါတယ်ကားကိုကြည့်ရတာဘယ်လို့မှအားမရလို့မပြောချင်ပေမဲ့ပြောနေရတယ်လောလောဆယ်တော့ကျွန်တော်ရှိတဲ့ဆေးတွေနဲ့ကျွန်တော်ထိန်းထားပေးမယ်။ဟုတ်ကဲ့ပါ။ဒီကမတက်တာဘူးဆိုရင်တော့ဆေးုံတရားမှနော်။ကျွန်မဆေးုံတက်ချင်စရာ။ဘာဖြစ်လို့လဲကွာ။ကိုကျမ်းမာရေးအတွက်ပဲ။ဆေးုံတက်တဲ့ရင်တက်ကိုတက်ရမှာပဲ။ဒါတော့ဦးမင်းသေချာတာဆက်ရှင်းပြပေးပါနော်။ဟုတ်ကဲ့ပါ။ဒေါက်တာပြောသလိုပဲဆေးုံတက်ဖို့လိုအပ်လာရင်မဖြစ်မနေတက်စရာမှမတူဘူး။ဟုတ်ကဲ့ပါ။好好你把你让别抓奖我抓三路哈好三路这种这么不好你让你妈送一些的钱你啊嘿干你妈来看来着我妈杀杀了我啊你啊嘞我会杀这样吗那我来看吧看哪里来看吧哇看哪里吧这样好的我把你追没了我的高高都扣的你那来看看吧没来看吧哇没来看吧我把高高的你好好好好三个不能被请啊ဟုတ်ပါမင်းကောင်းမလေးရင်လိုက်တော့တော့သူ့မိဘတွေကမဲ့ပုံတော့ပဲလို့သဘောထားလိုက်ပြီ။ဟုတ်ကြောင်းလိုက်ပါပဲ။ဟုတ်တောက်တော့ကြတယ်။ဒီလိုပဲပြန်မှာတော့။မင်းမကုန်ရှိနေပြီ။ဟမ်သဘောတူအောင်မဟုတ်ဘူး။ဟုတ်ဒါမဲ့ပြေ။တိုင်းအနာကတ်ကိုအဲ့အတိုင်းဝမ်းထဲမှာမကုန်ဆုံးရဘူး။မှန်တယ်။မှန်တယ်။မင်းမပေးဆပ်မဲ့တောင်းနေအများကြီးချန်နေတယ်။ဘယ်နိုင်ဆောင်ဆိုလဲ။ကြောက်ပြေတော့ဟေးဟုတ်မင်းအဲ့ဒါအသက်ရှူတိုင်းတရေရမယ်ခဲ့နဲ့ဖြည်းရင်တယောက်လုံးလုံနေတယ်လားသားအတွက်တာဝန်မယူဘူးအသိမှမပြုဘူးဆိုသူ့ကျင့်ကိုဖောက်ဖြစ်တာဆွေမျိုးအရင်ချရတော့နေဝဲစိမ့်ကြလေရဦးနိုင်စောဆိုတာကျွန်တော်အဖေဆိုရင်နန်းစားပဲရှိတယ်အဖေဟေးတချို့ကြတော့အပင်မဆိုင်ရှင်များဘူးကွာအတီးတီးကမှလို့ရခိုင်လို့စားရမှာဒီတော့ဒီနေ့အချိန်ကြာလို့ရှင်သူတို့ကကျွန်တော်လူလူလားနဲ့ပြန်တောင်းလာကြမှာပေါ့ဘေးဟုတ်တယ်အဲ့ဒီအချိန်ကြာရင်မစိတ်ခိုင်ဘူးအဖေကျွန်တော်တက်ရှိလူလားတယောက်ပါကျွန်တော်ရုပ်ဝတ္ထုပစ္စည်းမဟုတ်ကျွန်တော်အမားပြန်ခွဲခြားတတ်တယ်ဟုတ်ပြီဒါဆိုမင်းမှာတစ်ခုမင်းမှာကိုနိုင်စောဆိုရင်လူမင်းရှိကိုလာပြီးတော့သူ့အမအမန်ကိုဝန်ချတောင်းလာတယ်ဆိုရင်မင်းဘယ်လိုပြောမလဲ။ဘာလုပ်
ကျွန်တော်ဘာလုပ်ရကောင်းလဲပဲဒီကိုတိုက်ရင်တချင်မဲ့စိတ်ကိုအချင်းချင်းတိုက်ရတယ်ကျွန်တော်မော်ကြီးလာခဲ့ရတဲ့လူတွေအကုန်လုံးကြွန့်ချီပါအောင်ရောက်စီရမယ်ဖေအဲ့ဒါရုံမာတဲ့စိတ်မဟုတ်ဘူးတရားတော်နီးနဲ့တုံပြန်လာကလေးစားချေတာဖိပြီးရတဲ့တောင်းတယ်ကျွန်တော်မှရှိတယ်အဲ့ဒါတွေးမြန်ကျွန်တော်တွေးဆူလာတယ်ဗျအာသာတွေးဆူလာလို့မဖြစ်ဘူးကွာတွေးဆူရင်မားရတယ်အဲ့တော့စိတ်အေးထားခေါင်းအေးထားပြီးတုံပြန်ရမယ်ဒါတော့အမေတမင်းစားတော့ဟုတ်ပြီခက်ဒါ direct ကိလိုဝါကြီးတဲ့ကောင်ကွာမေမေဟောတမီးလေးတော့ပြန်လာပြီဆောင်းမဖြစ်နိုင်ဟုတ်တယ်ပြင်နိုင်နေအောင်တာရရောပဲတာလည်းပြင်နိုင်နေဒီလိုညဆိုအောင်မသေးကြအေးကောင်းမယ်ဒီနေ့ကနောက်ဆုံးနေ့ဆိုတော့ပိတ်ကြည့်ကြည့်ရဲ့ဟုတ်ဒီလိုကြောင်းပြီလို့ house agent ကလည်းနေနေဆရာအောင်ဖြစ်ပြီသမီးဆရာဝန်ဖြစ်ရင်စေကန်းဖွင့်ပါလားစင်းဝါအာရင်တော့စေကန်းထိုင်ဖို့စဉ်းစားထားပါတယ်ပြည်ရပါလို့ပဲဒါတွေကရေးမကြီးပါဘူးတို့အဲ့လို့ရှိရင်ဖေဖေတို့မေမေတို့ပြောပေါ့ဟုတ်ကဲ့လိုလေးပါโอเคโอเคသမီးလည်းစံမွက်ပြီးလို့အုံနောက်စေးတဲ့အနေနဲ့ဖဲသွားခြင်းလည်းပြောတာမကြည့်တော့မလားမေမျိုးတော့မလားသွားပါအောင်မေမျိုးနဲ့ပဲနေမှာဖေဖေတို့လည်းဟာပြင်နေမိနေပြင်မှမဆိုတူတွေ့လားမမကြီးသမီးကဘလောက်လိမ်ပါလဲလူလေးပဲဒီနေ့တော့ကြာကောင်းနေသဘောကျတယ်ဗျာဒီမှာလူသွားလူသားများတယ်စီးပွားရေးကတော့ကောင်းတိတ်ကောင်းတာဘယ်လိုနာမည်ပေးမလို့စီကိုလာဟုတ်ကျွန်တော်မစဉ်းစားရသေးဘူးအားမစဉ်းစားမင်းနဲ့ဘေးဥနာရှင်လို့ပေးလာဟာမိုက်တယ်အဲ့ကအဲ့နာမည်ကောင်းတယ်ပဲအဲ့နာမည်နော်ဟာဒီအဲ့တော့ဒီမှာစေကမှလှုပ်လှုပ်တယ်ဆိုတာကငွေကြီးကြီးတစ်ခုတည်းမစဉ်းစားရဘူးနော်ဟုတ်ကဲ့စေနာထားရမယ်ဘေးဥနာပွားရမယ်ဟာလားဟုတ်ကဲ့ကျွန်တော်ဘေးဥနာရှင်လို့ပေးတာကွာဟုတ်ကဲ့ဟုတ်ကဲ့အဲ့ဒါလေးအောင်မြင်ပါစေကွာ။ဟုတ်ကဲ့။ဝေးစီရတယ်ဗျာ။မင်းကြီးကိုအခုလိုဖျားကိုခေါ်လာတာ။စိတ်ကြီးလည်းပျောက်ဖြစ်အောင်လို့။အိမ်ထဲမှာကြီးနေအကယောဂပို့ဆိုးတရားရည်တရားရည်ဆိုတာအမတမ်းမှအေးချမ်းပါဟုတ်တယ်ဘူးတရားကိုခလုံးသွင်းရင်ထဲမှာခဏတော့အေးချမ်းသွားပါမယ်။ဒီကနေလို့ကောင်းတယ်မဟုတ်လားမင်းမလို့ဖြစ်နေဟမ်အေးအေးရှူသေးလေးရှူကျင်းနေလှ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 နေပြီ။ဟုတ်။နည်းနည်းဖြည်းဖြည်းချက်ဖြည်းဖြည်းချက်။ဖြည်းဖြည်းချက်။ဖြည်းဖြည်းချက်။ဒီပေါ်။ဖြည်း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 ချက်။ဘလန်းအစီကန်းကြဝင်ကြပါဦး။Thank you.
ဟုတ်ကဲ့ဆရာဆရာဟုတ်လူနာအရေးကြီးလို့ကြည့်ပေးပါဦးဘာမှဖြစ်လာနေလဲလမ်းသွားရင်လည်းမူးလာလို့ဆရာအော်ဒါကြောက်ကြောက်မဖြစ်ဘူး ပြရှာရည်လက်တက်ဘာလို့ကုန်လုံးလဲမမဘာသွေးလို့ရှိရနေတယ်တွင်နော်ဟုတ်ပါတယ်ဒေါက်တာသွေးတော့နှလုံးကိုရှိပါဘာအသက်ကြီးပြီဆိုတော့အသွားလာနေတိုင်းစင်းနေရတယ်ဖွားရဲ့မဟုတ်ရောဂါတိုင်းမခံနိုင်ဘူးဟုတ်ရောစရာပြရှာကြောင်းအောင်ကျွန်တော်စေးထိုးပေးလိုက်မယ်နော်โอเคစေးထိုးတင်ပါတယ်ဒေါက်တာစေးထိုးပြီးွားရင်လည်းချက်ချက်မပြောင်းရအောင်နော်လမ်းမှာတစ်ခုဖြစ်မှာဆိုလို့ပါ ကောင်းပါပြီခင်ဗျာတော့ဆေးထိုးဖို့ကျွန်တော်သွားလုပ်လိုက်မယ်နော်ဟုတ်ကဲ့ဟုတ်ကဲ့ကောင်းပါဆိုးပါဦးဆရာမေဘာလဲဆရာမေကုသကံကောင်းလို့ဟောဘယ်သူနဲ့တွေ့ကြလို့လဲ တမင်နဲ့မဲ့တန်စင်ချိုးပါတာယာနဲ့တွေ့ချင်တယ်ဟောတန်စင်ချိုးအေးအေးတမင်ဟိုဒါပြန်မလာသေးဘူးဆေးကမှာလေတမင်ဆေးကဝင်ခဲ့သေးတယ်တကားပိတ်ထားလို့အာဒါဖြင့်အပြည့်လို့ဒါပြင့်သွားပြီတဲ့ကိုင်းကိုင်းသားဆောင်ရင်ခဏတက်ပါဦးလားအာရမတက်တော့ဘူးတမင်လာရလို့ပဲပြောပြပါဟုတ်ပါဦးတမင်ရေဟိုမှာသားကပြောထားလို့တမင်နာမယ်လေးကိုဦးကတိနေတာအဲ့တော့သူဆောင်ရင်ခဏလေးနေပါဦးလားတိမတက်တော့ဘူးတာယာတ
မီးတို့နေရာဆလုံးဆရာဝန်နေဖြစ်နေတော့အိမ်တော်ရေးမှာစီဝါရေးမှာဘာမှပူအပ်ဘူးတဲ့။ကိုကတာရောက်တော်တော်ချစ်တယ်နော်။အာချစ်တယ်ဗျ။နေဖေဒူသားတူပဲဟာ။သူတို့မိသားစုနေတာမှာဥတနေ့လောက်မိတ်ဆက်ပေးရအောင်။ရပါတယ်ကူ။တနေ့တွေ့မှာပေါ့။ဟာဟာ။အဲ့ဒါသမီးပြောင်းအောင်မယ်ဥတာရောက်သမီးလာသွားတယ်ပြောပြပါ။ကောင်းတယ်ကောင်းတယ်။မေကြီးဒီနေ့အိယာရမျက်နှာသိလန်းဆန်းနေတာပဲဟုတ်တယ်ဖေအနေအိယာထားရရရှင်ထဲမှာကုလေးပဲပို့နေတာလေမေအိယူလို့နေမှာပေါ့မဟုတ်ဘူးသာမနေ့ကဆရာဝန်လေးကုပေးလိုက်လို့နေတူတယ်ဟမ်ဟုတ်လို့လားမေကြီးဟုတ်တာပေါ့ဖေရေကုကုကုတည်တာပေါ့အဲ့ဆရာဝန်လေးကစေတနာပါလို့လားမသိဘူးရောကတော့တက်တာဝါတာဖေအမေပြောဝင်ရစင်တော့အဲ့ဆရာဝန်လို့အိမ်ခေါ်ထားပဲပုံဖြစ်နေဟုတ်တယ်သာအဲ့ဆရာဝန်လေးကအမေနာမှာရှိနေလေမိဘယောဂမှဖြစ်တော့မှာမဟုတ်ဘူးဖြစ်ပါမလားမေကြီးအဲ့ဒီဆရာဝန်ကိုနဲ့ဘာမှလည်းတော်ဆက်တာမှမဟုတ်ဘူးနဲ့သူ့မှာဆွေမျိုးအတိုင်းဝိုင်းဆိုတော့ရှိရင်ရှိနေမှာပေါ့ကျွန်မကဖြစ်ကိုပြောတာပါကဲဖေအမေပြောဝင်ရစင်တော့အမေရောကောင်ပြောအောင်ကုပေးမယ်ဆရာဝန်တော့တွေ့နေအဲ့ဒါဘယ်လိုလုပ်မလဲဟာဖဲနဲ့လုပ်ရမလဲကွာကို့မိသားစုဆရာဝန်တိအောင်လုပ်ရမှာပေါ့ဒါမှမေကြီးတစ်ခုပြင်အဲ့ဆရာဝန်နဲ့ပြလိုက်ရုံပဲဖေပြောတာမှန်တယ်စိတ်အစွဲလမ်းရောက်ပဲဖြစ်လာတော့မသိဘူးအဲ့ဆရာဝန်လေးစီးနေမှာမေကြီးဆရာတူမှာကဲအမေအမေရဲ့ရောကောင်ကိုပြောအောင်လေအဲ့ဆရာဝန်လေးနဲ့ပဲကုမယ်စိတ်ချရတော့နော်အမေစိတ်ချရတော့ဒါဒီနေ့နောက်ကျလိုက်လာကွာဖေတို့သားမစောင်းနိုင်တော့ဆာလုံးတော့စားပလိုက်ပြီအော်ဟုတ်ကဲ့စေကမှာလူနာတယောက်လာခေါ်လို့ဖေဟာအခေါ်လိုက်ရမှာပေါ့ဒါရကကိုကိုကိုလူနာပဲဟာနော်ကိုအာကိုဒီနေလာခေါ်တာလိုက်ရမှာပေါ့ဖေဒါစီးပွားရေးရကြည့်မယ်ဆိုလည်းဒါမိတ်ပဲပြီးတော့ကိုအများန်းကုနေကြလူနာဆိုရင်လေပိုကူးစိတ်နော်ဟုတ်ဟုတ်ကဲ့ပြီအေးဒါမဲ့အခုလူနာအများန်းကုနေကြလူနာမဟုတ်ဘူးဖေဟာဟုတ်လားဘာလို့လဲဟုတ်အသက်တော်ကြီးပြီဖေဟာဟွန်း
အဖွားနာမည်ကဒေါနန်းစောတဲ့မိသားစု၃ယောက်ရှိတယ်ချမ်းသာလည်းပြောင်းနေပါနဲ့တော့ဖေဟာပါရဂူရီကူတာလည်းလက်မခံဘူးဟုတ်တာကူကြည့်တော့ယောဂအဲ့လောက်မဟုတ်ဘူးဖေဟာစိတ်ကဖြစ်နေတာစာကူရီကူရီနာဒေါနန်းစောစောမိသားစုတော်စောစောနိုင်စွေဟိုရဲ့ဖြစ်နေစရေးနေနေပြန်ပြောမချရာရစားဖေးဖေးပါရစားနေအပေးအယူရောစားတိစားနေပေါ့ကွာတိတ်နင်းနေပြီဟာဖေးမဝေးတော့ပါဘူးလက်ချိုးရီလို့ရတယ်蓝小心的时候他混住了没别别忘他说一点没呢爸你过爸不见得蓝小的家嘛也能到不你有的别也到妹妹也来来来你路蓝他小不表啊你也大爷爸给三十六万了这让我妈妈没教我的好的မမမီဘူးကျွန်တော်နဲ့အရင်နှီးဆုံးမိတ်ဆွေတွေလောက်ပဲကျွန်တော်မှတ်မိတယ်ဆောင်ရဲအနှစ်20ကျော်လောက်ကဒီနေရာကိုကျွန်တော်လာသားရွယ်ကလေးလေးတောင်းနေရှောက်လာခဲ့တယ်လေခမယခမယဘယ်ဟုတ်တယ်မင်းသားမဟုတ်ပါဘူးမင်းညင်းလိုက်တယ်မဟုတ်ဘူးခင်ဗျာဒီကိုဘာလာဟုတ်တာလဲမင်းသားကြောင့်လာပြောရမကြားရင်ဘုရားဘာမှလာမပြောနဲ့လူငယ်ရဲ့အနစ်နဲ့ဆရာကြောင့်လေဘာမှလာမပြောနဲ့ဗျာဟဲ့မပြောနဲ့ဆိုရင်ငါတော့ပြောအောင်မှာပဲကွာဒီမှာမင်းမိတော်နန်းစောကိုခုကူပေးနေတဲ့ဒေါက်တာတာယာဆိုတာကမင်းသားပဲညာဘာဆီကူဝင်နေလဲဆရာကျမအမီလေဟုတ်တယ်ကံတရားတိတ်ဆိုင်လာပါလေပြန်ဆုံးရတယ်ခင်ဗျာအဲ့ဒီကြောင့်လာပြောတာကျမတို့ကအများကြီးပေါ်တော့ပါလေကျမတောင်းပါပါလေပြန်ပြင်လို့မရဘူးကျမလုံခဲ့တဲ့အနှစ်20လောက်ပါမဟုတ်ပါဘူးဆိုတဲ့စကားကိုဆက်ပြီးတော့ထိန်သိမ်းထားပါစားပါတော့ဂုံစီရှိလူချင်းမင်းများနဲ့ဆွေမျိုးပဲစင်ကပေါ့တော့ဗျာဒီနေ့ဟာကျွန်တော်ရဲ့အသက်60ပြည့်မွေးနေ့ဖြစ်ပါတယ်အခုလိုအထူးကုဆရာဝန်ကြီးဒေါက်တာမပေါင်သားဖြစ်ဖို့အတွက်ဖြတ်တန်းစူးစမ်းလာခဲ့ရတဲ့နှစ်ပေါင်းပါလေ60တန်းခဲ့ပါပြီကျွန်တော်လိုပဲအထူးစူးစမ်းမှုတွေနဲ့ဖြတ်သားမီတော့ထူးချွန်လာတဲ့တပည့်တယောက်ရှိပါတယ်သူကတော့ကျွန်တော်တပည့်ဒေါက်တာตายาဖြစ်ပါလေဒါကြောင့်ဒီနေ့ကြွားလာကြတဲ့ဂုံတည်ရှိလူချင်းမင်းများနဲ့ဆွေမျိုးပိတ်ဆရာပေါင်းလို့ရတယ်တော့သူရဲ့ဖြတ်တန်းလာတဲ့ဘဝဖြစ်စဉ်လေးကိုနားထောင်ပြေးစေလို့ပါလေဒေါက်တာတายาရှေ့သို့ကြွားပါကျွန်တော်ဒေါက်တာတာယာပါကျွန်တော်ဖြတ်သန်းလာခဲ့ဘွာကျန်းတ်မှာကျွန်တော်ဟာမိဘမဲ့တကောင်ကျွတ်ဖေးခေါ်ကြမရှိခဲ့ဘူးတောင်ပါဒါဟုတ်ကျွန်တော်ဖေးဦးညွန့်မောင်ကကျွန်တော်ပြည်စုဆောင်ချောက်လာခဲ့လို့ကျွန်တော်ဒီလိုဘွာမျိုးရောက်ခဲ့ရတာပါကျွန်တော်
ျွန်တော်ပြေတင်မိခဲ့တဲ့စိတ်ဓာတ်တွေနဲ့ဘဝကိုကြော်ဖြတ်ရမယ်လို့ကျွန်တော်ကြွေးကြော်လာခဲ့လို့ဒီလိုဘဝမျိုးရောက်ခဲ့တာပါတကယ်တော့ကျွန်တော်ရဲ့ကျေးဇူးရှင်ကျွန်တော်ပြေဥညွတ်မောင်ဖြစ်ပါတယ်ခင်ဗျာအားလုံးကျေးဇူးတင်ပါတယ南总没啊打我个肚子的比屁子来过我别让拿来了南总还好我别让我在家鸡皮飘散这老板飘嘛了皮我路今天天灭天色的没什么把握过我别人嘛对你如果我来把不老公寓在搞那里打他们一脚没把公债的时候哎呀没有飘了过好的ไอ้คลีมิวจม้ารู้มีลิพี่อ่ะจม้ายังกုံดิปิติเลยผิดดิเอ้งารู้မျိုးเสร็จติมาไอ้หลูหลูชื่อติมั้ยกว่าพี่อ่ะน่ะบารู้ชินลงดิฮะงามีลิโหงาเปลี่ยนย่าอ๋องลงออกมาบ่กว่าคุณอยู่บงรู้บักอ่ะด้วยกูเนี่ยปี้บ่มะล่ะฮะไม่ปี้รู้สิเตียอุบดิยะเตียย้อมมายินใส่มาบ่กว่าအဲ့လိုကြီးတော့သွေးမစုပါနဲ့ဖေအမားတွေတွေ့ကုန်မှာပေါ့ဒီမားလည်းကျွန်တော်ဘက်ကစပြီးမှားခဲ့တဲ့အမားအဲ့တော့လူပုံလည်းမှာချမဲ့ကျွန်တော်တို့ရဲ့အချက်ကွဲမှာပေါ့ဖေကဲအကောင်းဆုံးပြအောင်မင်းဘာလုပ်မလဲပြောလားအချိန်တစ်ခုတော့စောင့်ပါဖေကျွန်တော်အကောင်းဆုံးပြအောင်တော့စီစဉ်ပေးပါမယ်ဘယ်နဲ့လဲငါသားငါသားမျက်လုံးနေတယ်မှာဖေကိုတခုပြောချင်တယ်ကိုပေါက်တယ်ဟမ်လားဟုတ်ကိုကျွန်တော်အင်တာဗျူးချင်ပြီဖေမင်းကလေးကတောင်းဆိုလို့လားဟုတ်ဟုတ်ကဲ့ဖေကျွန်တော်လည်းအင်တာတခုကိုလက်တွေ့ရှိရှိတိစောက်ကြည့်ချင်ပြီဆိုတော့အေးပေါ့ပါအေးပေါ့ငါသားလုံးနေကန်နေဆိုတော့ဒီချင်းအင်တာဗျူးပြင်ပြီပေါ့တကယ်တမ်းညဖေကိုနဲ့အမင်းရှားပေးရမှာကွာဟုတ်ကဲ့အဲ့ဆိုသားတန်းစင်းကိုပြောပြလိုက်တော့မလေးအေးအေးนี่ก้องเยอะตากูเนาะตาลูกกูเองบ่ช่วยเลยจ้ะเนาะโอเคตรุอ่ะตะมี้เตี่ยวเลยสรุปมิงาพ่อจี้เจคันน่ะลงขึ้นน่ะโอเคอ่ะตาบ่ตาบ่งาตาจีนน่ะปี้ด่าเว้ยเฟ่เฟ่จ้องมิงาเว้ยมาอี้ซี้ซ้องลูเตี่ยวเนาะเฟ่ฮะเบลูเบลูเฟ่จ้องอเผ่เนี่ยมาอมีเนี่ยมาจ้องเผ่เนี่ยมาเปียวๆนี่ได้อ่ะมาเลยเฟ่อ่ะเอ๊ะมาไปว่ะอยู่ไปว่ะอยู่ว่ะไอ้มิงาเว้ยมาငါသားမျက်နာလေးကိုတစိမ့်စိမ့်ကြည့်ပြီးတော့ဖေကဒီဒီဖြစ်ချင်နေတာပါခွာလူတယောက်ကလေသီးခံနိုင်တဲ့အတိုင်းဒါကြော်သွားရင်တော့ပောက်ကွဲထွက်လာတာပဲနေကချစ်ကိုမင်းတယောက်သိအောင်ဖွဲဟားလိုက်ချင်သူကျွန်တော်စုံနေတဲ့တခြင်းကအဲ့အနှစ်ကိုတတိယလို့ဆိုနေတာကျွန်တော်တို့ဘယ်သူမှမသိပါဘူးအားလည်းနားမှာအဲ့အလေးနှစ်ရှိနေအောင်ဘလို့မှစိတ်မချမ်းသာနေဘူးမမေချီလေးတလေးချာဒီချင်းနဲ့ဒီရောက်လာအောင်သူဥဆောင်နေဆိုတာမမေသိပြီသားဒီလိုမျိုးတွေဖြစ်ရတာတားကြောင်ဖြစ်ရတယ်အနှစ်ကဒေါ်မမခက်ရဲ့တန်ဖိုးထားအောင်တားငယ်မျိုးပါခေါ်ပြီးအနိုင်ပိုင်းပြီးထွက်လာခြင်းမင်းကမင်းကိုယ်တိုင်ပုံကန်လို့မရလို့သူများတကောက်အသွေးလို့လုံဆော်ပြီးတော့မတို့မိသားစုစိတ်ဝမ်းကောက်ပြီးလုပ်တယ်ကိုသားသမီးကိုယူကအကြမ်းမခိုင်းစားမှဆိုလို့အနာယူမှဆိုလို့ဆိုတာကြီးကတိတ်ကိုစွန့်မရောက်နေဘူးလားဒီလိုနှစ်ယောက်ကိုမရရတဲ့နီးနဲ့ခွဲရစွန့်တရားတွေမကားထီလာပါတော့လို့ဒီစွန့်တရားတွေမကားတန်းပြေးဆက်ရတယ်တော့ကားရင်မီတော်တော်တာယာဆိုညီလေးဖြစ်မှန်းသိပြီးတဲ့နောက်ပါ
ချမမီလီကိုပိုင်ဆိုင်နေတယ်ချမနာမမြင်တာနေတယ်လက်တွေ့ပိုင်ဆိုင်မှုဖြစ်နိုင်သေးဘူးအမေအမေဒီဟာကိုမြင်ချင်လို့ညီလေးမမေ့ဘူးစေးမကွင်ဘာတမ်းရှိနိုင်ဘူးပေးပြတော့သားနားလဲပါလေ။ဦးညိုမောင်ကဒီအကြောင်းလေးသိထားတော့ကျွန်တော်တို့ရှိကိုသားလေးကိုပေးလို့မှာမဟုတ်ဘူးအမေ။ဟာအဲ့ဒီကိစ္စကမင်းတန်ကိုယူရမှာပေါ့ကွာ။မဖြစ်နိုင်တော့မပြောပါနဲ့ဖေ။ဟဲ့ကောင်နိုင်စော။မင်းအခုတည်းတီတွေ့ရနေလို့မလား။မင်းဟာအဖေရင်းကွာ။ရေးလေးရှိကိုတော့အကျိုးအကြောင်းပြောပြပေါ့ကွာ။အဖေပြောတာလွယ်တယ်။ကျွန်တော်သားလေးရှိသွားတွင်ตาเลียจนบ่บล็อกดิใส่หน้านี่มั้ยสู่อ่ะจนตีเด้อพี่ดิแม่ไหนซอลูสู่ราตุ้ยอ่ะสกาเปียวเด้กว่าเมเมอูจี้ซาฮะไอ้คลีกูมีมันไม่ตีกินเด้กะตันยอเซตวยมิหนีโอ้เมงอ่ะน่าซ้องเปียวแม่กว่าเมเมียนี้กูเปลี่ยนพี่ป่ายใส่เอาเม้ลงมะล่ะเมเมตีราโอ้ไม่จี้มะล่ะเจ้าอมิไม่ตีเสียจนเจ้าอมิไม่ตีเสียจนตาเลชีโอตั้วมั้ยตองไม่จีได้เมเฟบาสุพี่ตาเลจีนาได้เดียวจนตองมามั้ยจนตองมามามั้ยพี่ကြည့်လို့လာ။အော်၊ရတယ်လေ။ကျွန်တော်ဘာကူညီပေးရမလဲ။ဦးနာမေကနိုင်စောတဲ့။ကျွန်တော်သိရလေ။မောင်တရာဦးရဲ့ตาဖြစ်တယ်ဆိုတာသိအောင်လားပြောတာ။ဟုတ်တယ်တဲ့။ตาอภิเปล่าแน่หรอเปียจนมาจ้าอยู่ดิถั่วถั่วตัวว่ะเปียตาเอ๋ยพี่ชิ้นเปียดิคุณเอาหน้าด่องไปว่ะเนาะพี่ชิ้นเปียมั้ยเนาะตาจนมาจ้าจริงมั้ยเปียฉันเอาตีแต่หวยยောက်แล้วดิติดทาแกจําไม่แม่แกอ่ะดิฉันยินดีนะนัดหาเจอรอบพี่เล็กทํามาแต่แม้อภิชินญาณาดูซอตาคณะอะไรน้าเราเปียเนาะอภิชินญาณีตาคณะอะไรน้าเราเปียเนาะตาเนาะตัวมาจ้าอยู่ยาตัวมาเผยว่าแหละตัวตะคู่เปลี่ยนเผยมีตัวไม่แก่นิ้วไถ่บาเปียตัวต้อมมาบาเปียชอบบาเปียถ้าทายเนี่ยมาบล็อกที่ปอกควายเลยสว่าเพติพี่มาซะแจ้รู้ลงไหนอภิตวยเวลุเมเมขึ้นเลยมวยอภิถ้าทายเนี่ยทีโลบัวโยยกขึ้นอ่ะกว่าကျူစကားလုံးပြောမောင်နဲ့ကိုစုံနဲ့အကြောင်းစဉ်းစားနေတာဝင်အားမမစဉ်းစားနဲ့မောင်နဲ့ကိုကြမ်းမှာဘာအနှောက်အယှက်မှမရှိဘူးအဲ့လိုပုံတွေပြောလို့မရဘူးလေကိုစုံရဲ့မောင်ကကိုစုံတို့စီကအလုသမားကိုစုံမိဘတွေကမောင်နဲ့သဘောတူပါမလားကိုစုံမိဘတွေကကိုစုံကိုမွေးထားတူတူသားမွေးထားတာကိုစုံစစ်စင်းအောင်ကိုစုံမိဘတွေဘာလုပ်ပါမလဲမောင်ကလည်းလေကိုစုံကိုချစ်တာပါမြောင်လင်းချမ်းမထားပါဘူးရှုံးပါလေတောင်းလဲကိုကလေ
โอ้ตะบัวลุเลือดเต้าบุเป็นซ้ําอ่ะกูซ้อมมีบ่ายอ่ะตะบ้องดูซื่อยอบ้าสุดด้วยโมเน่บัวเอาพี่ซ้ายเยลุล่ะเอ้กูซ้อมมีอ่ะพี่โมเน่กว่าบ่าได้ช่องไม่เนี่ยแหละกูอ่ะดิมุ้งเนี่ยเราเมียเนี่ยจีนน่ะเนี่ยซื้อยินเสียงมีซ้ํามาหน่อยโมเน่เก้ซ้าเสียซ้าตอซื้อยอไปอยู่ชินจ๋องนะ แล้วก็ซ้ําแล้วก็มาละโมนาไปถ่ายกูซ้อกูซ้อบาเปียวมาเลยเปียวซะไม่ชินเปลี่ยนเนาะมั้ยโมนาเลยกูดูน้องเชิงบ่ไปได้หรอกล่ะน้องดอกอีซิตุ่ยแล้วย่าล่ะเว้ยดิโลเนี่ยไม่มาเลยเนี่ยแท้ตุ่ยอ่ะใส่ให้ไม่ตันโมนาเลยกว่า กูเสียสุดแล้วหมอเสร็จมั้ยซะวะกูซอกูซอหมอกูซอกระดิกกูหลอกตามไม่ได้เนาะบะลุเฉยนี้อยู่ไปอย่างเงี้ยหมอเนาะปิดไม่ตาวะนะกูซอเนาะโหกูซอบาลุเปียมาเลยกูซอตะเกเปียวล่ะเนาะตะเกเปียวล่ะ ผีเบี้ยวไปล่ะดิอ้าลงมาเลยอำมันนุ้ยจีเว้ยอภิกูลาล่ะเลยตาเยอภิญาไหนซอสุดาตาตีบ่เว้ยอู้ตากูนี่ล่ะเลยตาเยอพวายเว้ยมิมี่อ่ะดิโยคะเนี่ยสึกกะปูพี่ม้านี่ล่ะตากูบิรู้ตู่โยคะตะตาเด้รู้ตู่สึกเด้มาซวยนี่ล่ะอกูรู้มียินสุดาติดทวายกูไปตุ้ยจิ อนาวะอเมฆขอท้าจิมาตาหลุดะตาเองทุกข์ใจนี่ย่อไหนซอจรอภัยยังเดียวหลุดอติมันไม่อยู่ไหนอยู่ยาพี่บักก็น้าเลยไปแน่มาเนี่ยตาเองได้แม้โยคะเลยอพวายะเวทนาตัตตาโพตลอดอภิรู้เนี่ยขนาดเอาลานี่ไปบ่ล่ะเฮ้ลานะไปบ่มองเห็นตา
ပြန်မင်းဖေနဲ့တွေ့လာခဲ့ပြီ ဟုတ်တယ် မင်းဖေလို့အတိမှပြုလိုက်ပြီလား ကျွန်တော်လောလောဆယ်တော့ဖေလို့အတိမှမပြုနိုင်သေးဘူး လောလောဆယ် နောက်ကြတမျိုးပြောင်းရင်ပြောင်းအောင်ပေါ့ ကျွန်တော်မပြောတတ်ဘူးဗျာ။လောဆယ်တော့အဖွားထွန်တန်းဆိုရွှေခါတက်တောင်တော့ကျွန်တော်ခဏသွားနေပြရမယ်။ဟမ်မသွားရဘူး။မသွားရဘူး။ဘယ်နဲ့မင်းအိမ်သွားရင်ငါတို့ဘက်ကရှုံးသွားပြီ။မင်းကငါသွင်းပေးထားတဲ့စိတ်ဓာတ်တွေမင်းဘယ်ရောက်ကုန်လဲ။ဟင်ဘယ်ရောက်ကုန်လဲ။ ဟုတ်ဘူးဖေရ။ကျွန်တော်တို့သွားရဲဆိုတာဆီအောင်ဝင်တယောက်ကလူနာတယောက်ပထားတဲ့စေတနာပါဖေရ။ဟိုးတော်သမကွာတော်သမမာကျွန်တော်စီမမှုအောင်ကိုမင်းရောက်ပါပြီ။မင်းရောက်သွားပြီ။မင်းဘဝတစ်ခုလုံးကိုသူတို့ပြစ်ခဲ့တာပြစ်ခဲ့တာ။မင်းကိုသူတို့မိသားစုဝင်တယောက်လို့အသိမှပြုခဲ့သလား။ဟင်လက်ခံခဲ့သလား။ အခုချိန်မှာမင်းအနိုင်ယူရမယ့်အချိန်မင်းခံတော့ခံခဲ့ရပြီအခုကနိုင်ယူရမယ့်အချိန်မင်းအပေါ်စီးရနေရမယ့်အချိန်ကွာဟုတ်ကျွန်တော်နားလည်ပြီပါဖေဟာကျွန်တော်မသွားလို့မဖြစ်ဘူးဖြစ်ဘူးမင်းဆုံးဖြတ်ပြီးပြီလားဟင်ဆုံးဖြတ်ပြီးပြီလား ဆုံးဖြတ်ပြီပဲမမမကွာမာရငါမင်းတို့မခံနိုင်တော့ငါဘုရားကိုယင်းပြီးတော့ တိုက်ဖို့ကြိုးစားခဲ့။ဒါပေမဲ့ချိန်တိုင်းလေးတွေ့တယ်ဒီတယောက်ဖေးတို့တတ်မှတ်လိမ့်မယ်။မနောဘွားမနောဘွား။မင်းမနဲ့အဖေအဘေပဲ။တဲ့။ငါစီဘယ်တော့မှပြန်မလာနဲ့တော့။မင်းဖေးရင်စီကိုမင်းတော့
ဖေးရမယ်အပြစ်ထွက်သွားကြတာဖေးရမယ်အချိန်အနည်းရနေနေအဖေပြောတဲ့စကားကိုမျက်နာထောင်လို့အတရားဖြစ်ပါစေကွာအဖေအဲ့ဒီလိုပြောမှမရှုံးပေးတယ်ရှင်အနုဆုံးဆုံး ตาเนี่ยโชว์อ่ะพ่อๆโอ้ยมีเลียแหละหละนำเมเลียแหละพ่อมีเลียตายาเนี่ยเราชื่อตัวน้องไล่อยู่บาเลยกวยตะมี้มิงลาเย็ดกูก็รอตําตาอ่ะโอเคอาชีพแพทย์มาบ่พ่อโอ้ยตามิงลาเพศสารเดบลูซินดาเลยตาสิเดนาเลยมิงลาเกษาวาวาด้วยพ่อรู้แพทย์ก็ไปตะวุนอยู่ปะเลยนี่เนี่ยเอาไปเลย ตาพี่อุ้มขึ้นมาเลยตัวเราเลยตาไม่ใช่เนี่ยโอ้ไม่มีอ่ะพ่อตาไม่ใช่อ่ะรู้เลยเอ้ยผู้บ่รู้มาดีมีเลยเดียวเอาไปสิอะกองซุงออเดอร์นี่มาอะกองซุงอซ่าๆล้วยพี่มิงลาอาคานะโหเลยกั้นๆนานๆโหลไปอ๋อกูก็เว้ยโอเคเราไปเปล่าจ้าเนาะโอเคจ้าล่ะเพศสาเกษามิงลาอาคานะเจ้าโฮเทลเกษาเราตีไว้เกษาอซ่าต้องเกษาอารมณ์กระเป็ดตาวนย้วยเว้ยเนาะลงว่าไม่เลยเห็นสิเนี่ยเดี๋ยวกระเป็ดจะโดนแล้วตุ้ยมั้ย โอเคจุ๊ดตายมิงลาเว้ยอย่าเยี่ยงจ้าล่ะโอเคเสร็จจ้าล่ะจนมิงลาเฮียงส่งยอไปป่ะป่ะตามิงลาเว้ยคันๆน่ะพี่อะเป้ลงว่าตาวอยู่เนาะตาจีได้เลยวะเฮ้ยชินแล้วป่ะเฮ้ยอะไรพากันตลอดจังหวะตาเนาะ ตายาตายาရှိလားตายาซื้อองค์กิษาเนี่ยเปลี่ยนตัวบาเลยครับเนี่ยอ๋อแท้ๆไหนมาครับเนี่ยเปล่าบาเลยจุลุสนามเงินเนี่ยดูเนี่ยเพิ่งมาแทงไม่ใช่ป่าวจุลาล่ะกรีมดีแต่แม่นอเปล่าเสียชื่อลุล่ะครับพอบาเลยจนมาด้วยจนมาทําบาเลยไอ้เฉยตรงนั้นจนมีบ้าฤาสกาวโหมลอสายเลยตุยไปจนมาเนี่ยซุ้มแม่เสร็จกูไม่ชายเลยครับ เนี่ยเปล่าล้วยไล่ตาไอ้ตวยๆหมู่เลยจังมาอเป็ดแม่เนี่ยกะเลียเดียวบลาดที่ทุกข์ยกตัวเลยสรุปมันซึ้งซ่าไม่เห็นล่ะจนตีบาล่ะครับกูเฉยว่าจนตาด้วยจนตาวนจีบจนจูซานี่บาล่ะหุบบาเลยคุณหญิงหมอตุยตาเนี่ยปัดตะล่ะเบลูหลูမျိုးเว้ยผิดๆสิญญ์ไหนซอไม่ရှိတော့ပါဘူးกระดิ่สรุปล่ะเนี่ยเพ็ดเตียนเพ็ดอ่ะ ကျမမီလေးကိုဒီရွယ်ရောက်တဲ့အထိစောက်ရှောက်ပေးခဲ့ရှင်တဘွားလုံးအတွက်မပူမပင်နေအောင်ကျမတို့စီစဉ်ပေးပါမယ်ရှင်အာခင်ဗျားတို့ဗျာကျုပ်စေနာကသော်ကားကြံနေကြဒီမှာခင်ဗျားတို့ရင်းထဲမှာလူစိတ်ရှိလာအောင်ကျုပ်ကဒါကိုလုပ်တာကျုပ်ကဒီကလေးကိုပြိုးထောင်ခဲ့တာပြိုးစုခဲ့တာဒါပဲအဓိကဟုတ်လားမင်းတို့ကသိပါပြီခင်ဗျာသိပါပြီမီးလေးနဲ့ပတ်သက်လိုက်ကျွန်တော်တို့ကရှုံးကြီးပါပဲဟုတ်
ကိုကြီးလာခင်ဗျာဟုတ်ပါတယ်ကျွန်တော်မင်္ဂလာဆောင်ဖိတ်စာပေးခိုင်းတဲ့လူပါဟုတ်ကျွန်တော်ပြန်ဝင်ပြီပါတရားမင်းတောင်းတာဆောင်းဆောင်ပါလားမင်းရဲ့မင်းမှာမရှိတဲ့ ပါပြလို့ပြောဆိုတော့ငါကြီးကဘီဘီပဲထွက်သွားခဲ့တယ်။မင်းတို့ကလက်ဖွဲ့တစ်ခုထားခဲ့တယ်။အဲ့ဒါဆုံးဆုံးချင်းချင်းချင်း။အေးမင်းတို့စနေမောင်းတာ။တတ်တော်ရရရှိရှိ။
တင်ရဖြစ်မလာသေးလို့ဖြစ်မလာသေးလို့မျှော်ရအောင်ကဟာကိုရဲ့ချိန်တိုင်တော့လာမှာပေါ့မောင်တရဘူးညုံမောင်ဆိုတဲ့သူပေးခိုင်းလိုက်ရပါရေလေကိုရရချုပ်စားတာဟဲ့ချက်ချိုးလျှောက်နေဒီတိုင်းဆိုရင်ကိုရမင်္ဂလာပွဲမှာမေးမလာတော့ဘူးကိုစိတ်ထဲမှာအော်ဒီမှာပြိတ္တတရှိသေးရဲ့လေအမအရင်ခံစားနေရတယ်ကွာတန်ချင်လက်ကိုလိုပါပဲကိုပြူတွေ့ချင်းမင်္ဂလာပွဲကိစ္စပြီးမှသွားတွေ့မယ်လေThank you.
phê. A phê. Đây. Mình bắt bà đi đâu lấy lại rồi. A phê. Bên anh chỗ này thì tay về thì tôi luôn nề là làm phe à, chưa mà làm cái gì đâu là, chứ chứ mình làm về bao lâu mới làm lại phe, phe, chứ mình làm về bao lâu mới làm lại, à làm mình lâu quá, quá, mình mà làm phải bỏ lại, già rồi mà. Yeah, I mean, you know, yeah, I mean, yeah. Hey, that's so mad down on JV. Maybe I know. Sir, I'm a bill. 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 Apa Jesus ya? Cepat sih mak, nyai juga apa ya? Cepat Jesus aku nak beri apa ya? Wah, Jesus lah siapa dulu? Ni mungkin lekang di lokal, dia uteh dia ular, kulit dia uteh deh. Naya boleh. Dia awak ni sejauh yang lagi. Nabi Yusuf yang sangat jauh, jauh tahun ni, langsung jalan ngaji ni, kau itu pandai berdua tuan. Kamu yang, yang ngaji ni deh, aduh pis suci nari, tu pis tuan, jinak deh. Saya nak naik dia. Hah, saya nak apa? Nak mandi hari tu pelan ni. Yo mahu suruh kau ngah. Tu bayar sah. Kulit tu bayar sah deh. Belah ni uang lah lelu ya. Kuah. Belah pelan jauh tu lah paman sama. Mereka Jesus itu sahaja nasib. Mereka ni pihak mereka.